መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብላትና። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ አርእስ አክባር። እት በርናምጅ ደርስ ወድራሰት ለልትረኤ ነዋቅስ ሕሉል እግል ልትረከብ እሉ ዮም አብሪል 30 አብሪል ዲብ መዲነት ከረን ልትገብእ። አንፋር ጃልየት ኤረትርዪን ወስዊዘርላንድ አሜሪካ ወዐላቀት። ምዴርየት ቅሉጅ ለትፈና ከዛን ዶር ዐቢ ቀድም። ውዛረት ድፋዕ ሩስያ ሒለተ እግል ተአደቅብ ቀራራት ከልኤት። ኮሎምቢያ ምስል እስራኤል ለዐለት እግላ ዲፕሎማስየት ባትካታ። ሩስያ ምን አሜሪካ ለትቀደመ ዲባ ሸክወት ትነክር። ምን አርእስ አክባር ዲብ ተፋሲል አክባር። እት በርናምጅ ደርስ ወድራሰት ለልትረኤ ነቃስ ሕሉል እንዴ ረክበ፣ በቃዐት ተዕሊም ወፍገሪት ደራሰ እግል አትሓያስ፣ እብ መቅርሕ እግል ሽቅየት ለአመመ ህድግ እት ዮም 30 አብሪል እት መዲነት ከረን ሰርገላ። እት ቅስም ተዕሊም ዓም መስኡለት ፈርዕ ታንጃ ወጌማም ዶክተረት ሐሊማ መሐመድ እተ ሀበቱ ሸሬሕ፣ በቃዐት ተዕሊም እግል ትትሓየስ እት ሕፍዝ ለአተርገዘ ህድግ ገብእ ክምሰል ሀለ ዲብ ሸሬሕ፣ እብ ፍንቱይት ማዳት እንግሊዝ ወሕሳብ ለህለ ነዋቅስ ሕሉል እግል ልርከብ መሰባል እግል ልትከደም እሉ ክምሰል ወጅብ አፍሀመት። 11 መድረሰት ምን አቅሊም ዐንሰባ ልትረከበ እተን፣ እብ ደረጀት ወጠን እት 83 መድረሰት እተ ገብአ ሕፍዝ፣ ሽበህ ለገብአት ፍገሪት መትረከበት እግል ዝያድ ፍገሪት ላኪን ካድም ስቡል ክምሰል ለአትሐዜ ህዬ ትጌመመ። መስኡል ፈርዕ ውዛረት ተዕሊም አቅሊም ዐንሰባ መምህር ክፍላይ ዐንደሚካኤል እብ ተረቱ፣ በቃዐት ተዕሊም እግል ልትሓየስ እት ፍገሪት ወጠንያይ እምተሓን ሳምናይ ወ12 ፈስል እለ ትፈናተ አውካድ ጌማም ገብእ ክምሰል ዐላ፣ ክምሰልሁመ፣ እት አሳስያይ ተዕሊም እብ ዓመት ሳድሳይ ወሓምሳይ ፈስል ህዬ እብ ፍንቱይ ጌማም ወሕፍዝ ክምሰል ገብአ ዲብ ሸሬሕ፣ ለተትሐዘ ፍገሪት ልትረከብ ምኑ ዶር ሙደርሲን፣ መዳርስ ወምጅተማዕ ተዕሊም እግል ልትደቀብ ትፋና። እተ ጌማም መጋድዕ አክትበት፣ መሕገዝ ማይ ሲቶ ወሙስተረሓት ድህር፣ ወድህር መታብዐት ዋልዴን ክምሰልሁመ ከልፍየት ደራሰ ምነ እት ፍገሪት ኢፋሉታይ ተእሲር ለወዴ ክምሰልቱ ትወደሐ። ለዐበ ዳይ ሙደርሲን እግል ሙጅተማዕ ለከድሞ ሸባባት ባቅዓም ረበየት ወወጠን ጠወሮት ክምሰልቱ ለሸርሐ ሓክም አቅሊም ዐንሰባ ሰፊር ዐብደለ ሙሰ እብ ተረቱ፣ እብ መስኡልየት ወመሰባል እግል ልትከደም ትፋነ። አንፋር ጃልየት ኤረትርዪን መንጠቀት ባዝል ስዊዘርላንድ ሓምሳይ ወዕላሆም እት ዮም 21 አብሪል እብ ዐውቴ ተምም ዲብ ህለ፣ ኤረትርዪን ስካን አምሪከ ህዬ ወዕላታት ቅዋት መሓበር ወደው። እብ አሳስ ምን ለትፈናተ ድዋራት ለበጽሐተነ ሐብሬ፣ ጃልየት መንጠቀት ባዝል እተ ሰርገለቱ ሓምሳይ ወዕላ፣ መስኡል ሽኡን ተንፊዝ ሰፋረት ደውለት ኤረትርያ አሰይድ ሀብቶም ዘርአይ ወመስኡል ሽኡን ሸዐብ ወጃልየት አሰይድ ተወልደ ዮሐንስ፣ ሓድረት ሓለት ወጠን ወመንጠቀት ክምሰልሁመ ዶር ወመሻረከት ጃልየት እት ሕፍዘት ረበየት ወውርስ ዓዳት ወሰዋልፍ ለከስስ ሸርሕ ሀበው። ርኢስ ጃልየት አሰይድ አማኑኤል ተክሌ እተ ቀደመዩ ተቅሪር፣ ጃልየት እት መትከሳት መድረሰት ህግየ እም፣ በራምጃት መዕያ ወጠን እግል ልሰርገል ክምሰልሁመ እት አተረዶት ውሕደት ዶር ዐቢ ክምሰል አግደየ ትወደሐ። መሻርከት እተ ትቀደመ ተቅሪር ህድግ ሐቆለ ወደው መመቅርሓይት ለጅነት ሐረው። መስኡል ሽኡን ተንፊዝ ሰፋረት ደውለት ኤረትርያ አሰይድ ሀብቶም ዘርአይ ወመስኡል ሽኡን ሸዐብ ወጃልየት አሰይድ ተወልደ ዮሐንስ ቀደም እለ፣ እግል አንፋር ቅዋት መሓብር ቤርን፣ አንፋር ጃልየት አቅሊም ሴንጌሌ፣ አንፋር መትነዛም ሸባባት ስዊዘርላንዳ ወሸባባት ስካን መዲነት ጀኔቭ፣ እት ጃልያት ወእብ ክሱስ ሽኡን ወጠን ለረከዘት መሓደረት ሃይባም ዐለው። እሊ ክእነ እት ሀለ፣ ኤረትርዪን ስካን ሶሎቶሮን 12,845፣ ሉዘርን 9127፣ አረው 6481፣ ስንጋሌን 4110፣ ቱርጋው 3740፣ ሉጋኖ 3570፣ ዙግ 3170፣ በርን 2550፣ ሻፍዘን 2019፣ ፍሪረቡ 1800፣ ባሌ ወድዋራ 1400፣ እብ ዓመት 51,643 ፍራንክ ስዊዝ እግል ረዘቆ ሰንዱቅ ማነ ሽዋዳ፣ ኤረትርዪን ስካን አቅሊም ሉር ህዬ እግል መርዒት ሐምስ ዓኢላት ሽዋዳ ለልውዕል 3600 ፍራንክ ስዊዝ ትባረዐው። እሊ ክእነ እት ሀለ፣ እት ግብለታይ ምፍጋር ጸሓይ አምሪከ ለከድም ተጀምዕ ጀብሀት ሸዕብየት እግል ዲሞቅራጥየት ወዐዳለት ናይ ሖል ወዕላ ወጠንያይት ለጅነት ኤረትርዪን ወአምሪኪን እት ዮም 20 አብሪል እት አትላንታ ወደው። እተ ወዕለ ርኢስ ጀብሀት ሸዕብየት እግል ዲሞቅራጥየት ወዐዳለት አምሪከ አሰይድ ምሕረተአብ ዐንደብርሃን፣ ሓድር ቴለል ወጠን መንጠቀት ለከስስ ተውዲሕ ወስታት ናይ ሙስተቅበል በርናምጅ ሽቁል ሀበ። እብ ጀህት ብዕደት ወጠንያይት ሙጅተማዕ መዕያ ዲፕሎማስየት እት አምሪከ ወብዝሓም ዳርሳም ሰወራት ምህነት ሸባባት ለሻረከው እቱ ወዕለ፣ ምን ዮም 26 እስክ 28 አብሪል እት ሊትዌንያ ሰርገለው። ሙዲር መዲነት ሊንላፌቴ ህዬ እግለ እንደ ሐድረ ከሊመት አስመዐ። ርኢስ ወጠንያይት መጅመዓት መዕያ ዲፕሎማስየት አሰይድ ኢሳያስ ተስፈማርያም እብ ተረቱ፣ ለህለ አብካት ወለሰጀለ ሄራር እበ ከስስ ሸርሕ ቀደመ። እብ መዓውነት ውዛረት ሐርስ ሸዐብ ወዴሽ እት እዳረት ደዋይሕ አይትረፍ ምዴርየት ገሉጅ ለትበነ ከዛን እት መትከምከም ደገጊት ዶር ዐቢ ክምሰል ወደ እት ተዕዳት መድሐራት ሸርሐ። እት ዮም 23 አብሪል እተ ገብአ መናሰበት ሙዲር ምዴርየት ገሉጅ አሰይድ ደሴ ዘረሚካኤል እተ አስመዐ ከሊመት፣ ለከዛን እት መትከምካም ናይለ እብ ሰበብ መሕገዝ ማይ ሲቶ ፍንጥራት ለዐለየ ዐዶታት አይተርፍ፣ ጥያራ፣ ሸሬት፣ ደንቤ ሊባን ወብዕድ እት መትከምካም ወርሄት እት ክልቀት ዶር ክምሰል በ አፍሀመ። ቃእድ ክፈል ዴሽ 75 ሌተና ኮሎኔል ገብረሚካኤል ጥዕምዝጊ እብ ተረቱ፣ ቅዋት ድፋዕ ኤሪትርያ እት ብናእ ናይለ ከዛን ለረአዉ መትሰባል ክፋል ናይለ እብ ደረጀት ወጠን ወድው ለህሉ ዶር ክምሰልቱ ዲብ ሸሬሕ፣ ግረ እላመ ክዳማት እጅትማዕየት እት አድመኖት ክምሰል ከድመ ወደሐ። ቃእድ ቅያደት ታብዖት ሕዱድ ቅብለተ ምውዳቅ ጸሓይ ኮሎኔል ዮናስ ቡጽአምላክ ህዬ፣ መሻረከት ወዶር ሸዐብ ናይለ እዳረት ደዋይሕ እብ ዓመት አንፋር መሕበር ወጠን አዋልድ አንሳት ኤሪትርያ ምዴርየት ገሉጅ ህዬ እብ ፍንቱይ ሐመደ። እት ምዴርየት ሻምብቆ መደረት ወዔማት ባቅዓቱ ለኢተአከደ አድውየት ንዋይ ወሸትል እግል ዳፍዖት እግል ልግበእ ለቡ መደጋግ እቱ ለረከዘት መሓደረት እግል ወካይል ሐረስቶት ተሀየበት። እት ፈርዕ ሐርስ አቅሊም ጋሽ ባርካ ምኤምረት ራቀቦት ርዝቅ ብቅል ሻብ ሐዲሽ ገብረመስቀል፣ ባቅዓቱ ለኢትደላ አድውየት ብቅል ወመደረቱ ዛይደት ሰበት ተ፣ ሐረስቶት እግል ሸንኩ ወእት መትፈዐት አድውየት እብ ሰብ ምህነት ለተለ አግቡይ እግል ልተለው ክምሰል ወጅቦም አፍሀመ። መስኡል ውሕደት ራቀቦት ርዝቅ ንዋይ ሻብ ሰዕረ እብርሃም እብ ተረቱ፣ መትነፍዖት አድውየት ላዝም ገአ ምን ገብእ ህዬ፣ እብ መርዒት ሐካይም ንዋይ እግል ልግበእ ክምሰል ቡ ሸርሐ። አሰይድ ሰዕረ እንደ እትለ አድውየት ለነስአ ንዋይ ህዬ፣ እግል ለኢተሐደደ አምዕል ስጋሁ እግል ኢልትባላዕ ወሐሊቡ እግል ኢልሰተ ትፋነ። ሙዲር መድርየት ሻምብቆ አሰይድ ካሕሳይ አስራት እት ከቲመት ተስመዐ ከሊመት፣ ዔማቱ ለኢትደለ አድውየት ወሸትል እት ዐዳገ አዝበዮት ብቆት ሰበት ሰቢብ ሐረስቶት እግል ልትደገጎ አትፋቀደ። እት ሐስያት ምፍጋር ጸሓይ አቅሊም ምግብ እት ደነግብ ሰነት 2023 እስክ ወርሕ ማርስ ሰነት 2024 እት ወራታት ሕፍዘት ማይ ወትርበት ለረከዘ በርናምጅ ዐመር ሰርገለ። ለብ መዓወነት ፈረዕ በዐል መዝ ዕጨይ ወሐይዋናት ከደን ወአንፋር ቅዋት ድፋዕ ለሰርገለ ካድም ሸቅየት አክረት ወአሸረዐት ከባሪ ወብዕድ ለሸምል ክምሰል ሸምል ምኤምራይ ሸትል አሰይድ ተስፎም መስፍን እግል ኤሪና አፍሀመ። ለእብ ዛይደት መሻረከት ክፈል ዴሽ 29 ወ31 ወ48 ለሰርገለ ካድም እት ድዋራት ሸግርኒ፣ ዐርበ ረቡዕ፣ ትሬዲሺ ወጤማምዖ ትሰርገለ። እብ ጀህት ብዕደት እት ምዴርየት ሰንዓፈ እዳረት ደዋይሕ ዐዲ ባጊዕ፣ ስካን ዐዶታት ግያሴሕ፣ ዐዲ ባጊዕ፣ እምበላኻ ወዐዴጣል እትለ እንደ እት አሳናይ ገበይ ረድምየት ሽቅየት አሸረዐት ወአክረት ከድሞ ክምሰል ህለው ወኪል ኤሪና አፍሀመ። ለወራታት አተላላይ ናይለ እት ክል ሖል ለሰርግሉ ወራታት ክምሰልቱ ለሸርሐ ሙዲር ምዴርየት ዐዲ ባጊዕ አሰይድ ረዘነ ዘውዴ፣ እብ ሰበብ ኢሳውየት ዝላም ወመትሸርሻር ትርበት ካርቅ ለዐለ ድዋራት ክምሰል በዲሩ እንደ አቅበለ፣ እተይ ሐርሶም እግል ልረሽዶ ለአማመ ክምሰልቱ አፍሀመ። ምኤምራይ ዐማር ብቅል አሰይድ ደጀን በርሄ እብ ተረቱ፣ ሸዐብለ ድዋራት መካሪትለ አርዱ እንደ ፈሀመ፣ ለድዋራት መታብዐት ትሉሉይ ክምሰል ለአትሐዝዩ ሰበት አመረ ለእግሉ አርአ ዶር ሐመደ። ሓይሳም መተቅብለትና አክባር ቀበት ዐድ ዲብል እንደ አትማምና፣ ዲብ አክባር ካርጅ እግል ንትዐዴ ቱ። ውዛረት ድፋዕ ሩስያ፣ ቅያስ አፍረዮት ስላሕ ዐዳ ዝያድ እግል ሊዚድ እት ዮም 1 ማዩ አዋምር ሓለፈት ከሌት። ለውዛረት እሊ አዋምር ለሓለፈት፣ አሜሪካ እግል ዩክሬን ናይ 60 ቢልዮን ዶላር እብ ተውሳክ ሰዳየት ዐስከርየት እግል ቲዴ ክምሰልቱ ሐቆለ ቀረረት ቱ። ወዚር ድፋዕ ሴርጌ ሸይጉ ምስል ውቁላም ቃደት ዐዱ እተ ወደዩ ድግ፣ እብ ሰበብ መትመዳድ ኔቶ እግል ትምጸእ ለትቀድር ፈርሀት እግል ጋብሆት፣ አላት ዐስከርየት እብ ብዝሔሁ ወንዕውየቱ እግል ሊዚድ ክምሰልቱ አፍሀመ። ለትጠወረ ሚሳይላት፣ ራዳራት ወብዕድ መፋጅራት እብ ብዝሔ እግል ልፍሬ ክምሰልቱ ህዬ ወዚር ሸይጉ ዋደሐ። ሩስያ ቀደም እለ ዘመናይ ጣይራት ድሮን፣ ሚሳይላት ወጣይራት ሐርብ ለሻምል አስልሐት ጠውር ክምሰል ጸንሐት ህዬ ለልትዘከር ቱ። እብ አምሪከ ለልትመረሕ ሕልፍ ቅብለት አትላንቲክ ኔቶ፣ እት ምፍጋር ጸሓይ አውሮጳ ወድዩ ለሀለ መትመዳድ እግል ልትሰርገል፣ ሐርብ ዩክሬን እብ ውካለት ክምሰል ዋለዐቱ ምተቅብለት ለተዓግቦ። ኮሎምቢያ ምስል እስራኤል ለዐለት እለ ዕላቀት ዲፕሎማስየት እግል ትብተክ ክምሰል ቀረረት ርኢስ ጉስታቮ ፔትሮ እት ዮም 1 ማዩ አትአመረ። እስራኤል እት መንጠቀት ቃዛ እት ካራም ዘብጥ እግል ልግባእ ምጅልስ አምን ለሓለፈዩ ቀራር ምኑ እንደ አምሸሸት፣ ህጁማት ሐቆለ አተላሌት ኮሎምቢያ ዕላቀታ እግል ትብተክ ክምሰል ቀድር እተ ሐልፈ ወርሕ ማርስ ተሕዚራት ሃይበት ክምሰል ዐለት ልትዘከር። እግለ እስራኤል እት መንጠቀት ቃዛ ትወድዩ ለህሌት ዐመልያት ዐስከርየት እብ ደቅብ ተትዓግብ ለዐለት ኮሎምቢያ፣ ቀደም እላ ሰፊር ዐዳ ምነ ዐድ ክምሰል አፍገረት ልትአመር። ክምሰል ክፋል ናይላ መዓረደት፣ ኮሎምቢያ ምን እስራኤል ትዛቤ ለዐለት አላት ዐስከርየት ምን መአንበት ናይ እለ ሰነት ክምሰል አትካረመቱማ ልትሸረሕ። ጅምሁርየት ግብለት አፍሪቅያ፣ እርዱን፣ ባሕሬን ወጫድ ለብእተን ድወል፣ እግለ ዐመልየት ዐስከርየት እንደ ዓረደያ፣ ቀደም እላ ምን እስራኤል ሱፈራህን ክምሰል አፍገረያ ተቃሪር ለአፍህም። ሙነዘመት ምጅልስ ቅራን እት መንጠቀት ቃዛ አብጠሮት ዘብጥ እግል ልግባእ እት ዮም 25 ማርስ ቀራር ምንመ ሓለፈ፣ እስራኤል ላኪን እግለ ህጁም ዝያድ ተአተላልዩ ክምሰል ህሌት ተቃሪር ሸሬሕ። ምጅልስ አምን እት ረአስ እስራኤል ምስዳር እግል ልትነሰእ ምን ኢቀድረ፣ በለት እግል ልንሰእ ምን ኢቀድረ፣ ምን ብዝሓም ጀሃት አትዓገቦት ሳድፉ ዐለ። አምሪካ፣ ዴሽ ሩስያ እት ሐርብ ዩክሬን ምኑዕ ላቱ ስላሕ ኪማኢ ትነፍዐ ትብል ለቀደመተ ሸክወት ሕኩመት ሩስያ ነክረተ። በዐል ልሳን ሕኩመት ሩስያ ዲሜትሪ ፔስኮቭ እብ ክሱስለ ቀድየት እት ዮም 2 ማዩ እተ ሀበዩ ሸርሕ፣ እሊ ጻብኢት ሱረት ሩስያ እግል አካፍኦት ገብእ ክምሰል ሀላ ደዓያት ክምሰልቱ ሻርሐ። ቀደም እለ ሩስያ አንፋር ሕልፍ ኔቶ ምኑዕ ላቱ ኪማኢ ለቡ አስልሐት እግል ዩክሬን ክምሰል ሀበታ ሻኬት ክምሰል ዐለ ልትዘከር። እሊ ክእነ ዲብ ህለ፣ እት ሄለል ማዩ አምሪካ እት ዝያድ 300 መአሰሰት ወመዋጥኒን ሩስያ ወቻይና መንዕ ክምሰል ቀርር እት እምርት ዐለት። ሓይሳም መተቅብለትነ አክባርነ ቀደም ተምም፣ አርእስ አክባር እብ ድግማን። እት በርናምጅ ደርስ ወአድረሶት ለልትረኤ ነዋቅስ ሕሉል እግል ልትረከብ እግሉ፣ ዲብ 30 አብሪል ዲብ መዲነት ከረን ህድግ ገብአ። አንፋር ጃልየት ኤረትርይን ስዊዘርላንድ ወአምሪካ ወዕላታት ወደው። እት ምዴርየት ገሉጅ ለትበነ ከዛን ዶር ዐቢ ቀድም ክምሰል ሀለ ተሀደገ። ውዛረት ድፋዕ ሩስያ ሒለታ እግል ተአተርድ ክምሰል ቀረረት አትአመረት። ኮሎምቢያ ምስል እስራኤል ለዐለት እግላ ዲፕሎማስየት ባትከተ ህሌት። ሩስያ ምን አምሪካ ለትቀደመት ዲባ ሸክወት ትነክር። ከገድም ሓይሳም መተቅብለትነ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ።